ມາຈ້າ ມາເຮັດແຈ່ວຮ້ອນກິນນອກບ້ານຈ້າ ກຳລັງຟົດເລີຍ ແຈ່ວຮ້ອນໝູ ຟົດລວງໆ ແຕ່ວ່າມຸກບໍ່ໃສ່ເສັ້ນເດ້ຈ້າ ມຸກຊິເນັ້ນກິນຜັກຈ້າ ເພຍ ຜັກເຍອະມາກ ວັນນີ້ມີ ອັນນີ້ຊິເປັນຄະນ້າ ຜັກຄະນ້າແບບກ້ານໃຫຍ່ໆ ແລ້ວກໍຊິມີກວາງຕຸ້ງທີ່ຊື້ມາຈາກຕະຫຼາດນະຄະ ຫັກເລີຍ ຄະນ້າກ້ານກໍຍັງອ່ອນຈ້າພີ່ນ້ອງ ເຈົ້າກໍເບິ່ງເອົາ ເພຍ ເຮົາກໍເດັດໃສ່ຈ້າ. ຕົ້ມໝູມາໄວ້ລຽບຮ້ອຍແລ້ວ ເພື່ອບໍ່ເປັນການເສຍເວລາ ເຮົາມາເດັດຜັກໃສ່ຊື່ໆ ຄຸນຜູ້ຊົມຊິໄດ້ບໍ່ຕ້ອງລໍດົນ. ອັນນີ້ຊິເປັນໂຫລະພາຝຣັ່ງຈ້າ ໂຫລະພາໄທ ມຸກໄມ່ໄດ້ຊື້ມາ ມຸກລືມ ແຕ່ວ່າມີໂຫລະພາຝຣັ່ງຢູ່ໃນສວນຄົວ ກໍເລີຍເອົາມາໃສ່ນຳ ໃຫ້ມັນຫອມໆ ແຕ່ຂ່າ ຕະໄຄ ໃບບັກກູດກະຫອມພໍແຮງແລ້ວຈ້າ ໂອ້ຍ ຄັກແນ່ ມັນຕ້ອງໄດ້ແບບນີ້ ມື້ນີ້ນະ ອາກາດແບບເຢັນໆແບບນີ້ ກິນຂ້າວນອກບ້ານນະຄະ ໂຣແມນຕິກມາກ. ອັນນີ້ຄືນ້ຳຈິ້ມແຈ່ວ ນ້ຳຈິ້ມແຈ່ວບັກພິກຜົງແບບເຜັດໆ ມາ ກິນເລີຍກໍແລ້ວກັນນະຈ້າ. ເນື້ອໝູໝັກໄວ້ຕັ້ງແຕ່ມື້ເຊົ້ານີ້ ກ່ອນຊິພາເດັກນ້ອຍໄປຫາເລາະ. ແຊບໄດ້ໃຈ ມາແລ້ວ ສັນຍານລູກສັນຕຳໝໍ້ ພໍ່ຝາແຝດເດີ້. ເອົາ ມາແລ້ວ ຂີ່ສະກູດເຕີ ຫຼາຍຢ່າມາໃກ້ເດີ້ ໝໍ້ຮ້ອນເດ້ນະ. ຄັນມາກໍນັ່ງຊື່ໆ ນັ່ງນິ່ງໆນະ ຮ້ອນນະ ລິຍາ. ເພື່ອ ບາຍຈ້າ. ຂີ່ສະກູດເຕີ. ແຊບ ໝູແໜ້ນໆມື້ນີ້. ວ່າຊິຊື້ເຄື່ອງໃນ ແຕ່ວ່າฉัນຂີ້ກຽດໄປ ກິນແຕ່ເນື້ອ ແບບເນື້ອໄມ່ຕິດມັນກໍພໍ. ປາດ ຄືແຊບແທ້ ຮ້ອນໆ. ມາຈ້າພີ່ນ້ອງ. ອາກາດເຢັນໆແບບນີ້ ຕ້ອງເມນູນີ້. ໂອ້ຍ ฉัນລືມເຫັດ ດຽວໄປເອົາເຫັດກ່ອນນະຄະ ລໍແປັບໜຶ່ງ. ລືມເຫັດໄດ້ຈັ່ງໃດ ອຸດສ່າຊື້ມາ ຕຽມໄວ້ຢ່າງດີ ສຳລັບກິນວັນນີ້ນະຈ້າ. ໃສ່ລົງໄປ ແປັບດຽວກໍສຸກຈ້າເຫັດ. ເຮົາກໍກິນຢ່າງອື່ນລໍໄປກ່ອນ ກິນຜູ້ດຽວກໍແຊບ. ຄັນຫິວນະ ກິນເວລາໃດກໍໄດ້ຈ້າ. ດຽວກິນເສັດປຸບກໍຈະຊົງກາແຟມານັ່ງກິນໃນສວນ ແບບເອັນຈອຍບັນຍາກາດ. ໄດ້ເວລາກິນເຫັດ. ອະລ່ອຍ ຫວານລະມຸນກົມກ່ອມ ນ້ຳຊຸບກໍຄືຫອມສະໝຸນໄພມາກໆ. ຕັ້ງໝໍ້ຈ້າພີ່ນ້ອງ ໄປຕັ້ງໝໍ້ ແຊບ.